အမြင့်ရောက်လာရင်များများမြင်ရတယ်လို့ကျဲကျဲလည်းမြင်ရတယ်တစ်ဖက်ကလည်းအမြင့်ရောက်လေလေတံမိုးတံပိုခံစားရလေလည်းဖြစ်တတ်တယ်သစ်ပင်တွေမှာထိတ်ဆုံးကတည့်ရွက်တစ်ခတ်တွေဟာတစ်ဖက်ဖက်လွတ်လွတ်နေအောင်လေတိုက်ခံရမိုးဆူခံရတာတွေဖြစ်တတ်တယ်ဘဝလည်းဒီလိုပဲအမြင့်ရောက်တာနဲ့ကျဲကျဲပြန့်ပြန့်ထဲထဲဝင်တော့ပိုရှိလာတယ်ဒါပေမဲ့မြင့်လာတာနဲ့အမျှအတိုက်ခိုက်တွေကလည်းပိုများလာတော့တာပါပဲမြင့်တော့လူပိုမြင်လာတယ်ပိုသိထားလာတယ်အမားရှာရပိုလွယ်လာတယ်ပိုပြီးတိုက်ခိုက်မှုတွေခံလာရတယ်ဒါကြောင့်အမြင့်ရောက်တဲ့သူဟာအမြင့်ကျယ်ဖို့လဲလိုတယ်လို့ဒဏ်ခံနိုင်ဖို့လဲလိုတယ်များများနဲ့ကျဲကျဲကြီးတက်ဖို့လိုတယ်လို့အတိုက်ခိုက်တွေမှာလည်းရှောင်နှင်းတက်ဖို့လိုတယ်တစ်ပင်ထိပ်ဖြားကတစ်ခက်တစ်ရွယ်လေးတွေဟာအင်အားပြင်းတဲ့လေတံမိုးတံတွေကြားအလိုက်တင်လှုပ်ရှားနေရင်အကျိုးအပဲ့သက်သာအောင်ထိမ့်သိမ့်ရသလိုဘဝမှာလည်းအတိုက်ခိုက်တွေကြားအကျိုးအပဲ့သက်သာအောင်အတိတရားနဲ့အလိုက်တင်ထိမ့်ချောင်းနိုင်ဖို့လိုတယ်။ဒဏ်ခံနိုင်မှတိုးတက်မယ်။ဓမ္မခံနိုင်ရင်ကျိုးပြတ်မယ်။အမြင့်ရောက်ရင်များများမြင်ရသလိုကျယ်ကျယ်လေးမြင်ရတယ်တစ်ဖက်ကလည်းအမြင့်ရောက်လေလေတံမိုးတံပိုခံစားရလေဖြစ်တတ်တယ်တစ်ပင်တွေမှာထိတ်ဆုံးကတည့်ရွက်တစ်ခက်တွေဟာတစ်ဖြက်ဖြက်လွန်းလွင့်နေအောင်လေတိုက်ခံရမှုဆုခံရတယ်ဘဝလည်းဒီလိုပဲအမြင့်ရောက်တာနဲ့ကြဲကြဲပြက်ပြက်ထဲထဲဝင်တော့ပိုရှိလာတယ်ဒါပေမဲ့မြင့်လာတာနဲ့အမြန်အတိုက်ခိုက်တွေလည်းပိုများလာတော့တာဟောဒါလည်းဘဝရဲ့လောကဓာတ်နဲ့ပတ်သက်တာပဲအမြင့်ရောက်တဲ့ပုဂ္ဂိုလ်တွေကဟိုကံကောင်းလို့ရောက်တဲ့လူဆိုရင်တော့ तू ကခဏပဲသိမကြအောင်ကြိုးစားမှုနဲ့ရောက်လာတဲ့သူတွေမှာ तू ကဒဏ်တွေကိုခံပြီးတော့မှရောက်လာတာများတာပဲတချို့ကကံကောင်းလို့ဆင်ပေါ်ရောက်တဲ့အမြင်ရောက်လာတယ်တချို့ကတော့ကြိုးစားအထုတ်မှုဝိရိယအားနဲ့အမြင်ရောက်လာတယ်ဆင်ပေါ်ရောက်လာဘာဖြစ်ဖြစ် तू ကမြင်ချင်းရဲ့သဘောနဲ့အဲခံရချင်းရဲ့သဘောကမြင်လာတာနဲ့အများဒါကတော့ခံရတာမြင်လာတဲ့အမြတ်တန်ခိုင်းရ။ဟိုတစ်ပင်နေဆိုရင်အပေါ်ဆုံးကထိတ်ဆုံးကတစ်ခက်တစ်ရွက်တည်းရ။လေမြန်းတက်လင်တစ်ဖြက်ဖြက်အတန်အောင်မြည်ပြီ။ဒါပေမဲ့တစ်ပင်ကြီးရဲ့သဘောကလည်းအံ့ဩစရာတစ်ပင်ကပင်စီခိုင်ထားလို့ရှိရင်အပေါ်ကအခိုင်ခက်လက်တွေဘလောက်ပဲလေတံမိုးတံနေရှိနေပါစေအပင်ကြီးကတော့လဲမသွားဘူး။အပင်ကြီးကလဲမသွားဘူး။တခါတခါတာမန်ဘဝတွေမပြောနဲ့ပင်စီခိုင်နေဆိုတဲ့တစ်ပင်တော့မှနော်ခိုင်မှာကြည့်ထွားလာတဲ့တစ်ပင်ကြီးပင်စီတော်မှသူကအကိုင်းခက်ရွက်လေးတွေကိုလာနားတဲ့ငှက်ကလေးတွေကပြန်သွားရင်သူကလှုပ်ပြီးတော့ကြံခဲ့တာဘဝမှာလှုပ်ပြီးတော့ကြံကိုယ့်အကူတိတ်ပြီးတော့တိတ်ပြီးတော့ငါကတော့ထန်ခံနိုင်တယ်ခံနိုင်ရှိတာတဲ့လောကဓာတ်ကောင်းကောင်းခံနိုင်တယ်လို့ဆိုပင်ဆိုညာတော်လည်းပဲတကယ်တည်းကြုံလာရင်သူကလည်းပဲနည်းနည်းတော့လှုပ်ရှားမှုခံစားမှုတော့ရှိတာပဲခံစားမှုတော့ရှိတာဒါပေမဲ့ပင်စီခိုင်တဲ့တစ်ပင်တွေရဲ့သဘောကအပြင်အခက်ရွက်တွေအကိုင်းခက်လက်တွေဘလောက်ပဲလေတံမိုးတံနဲ့တိုက်ခိုက်လှုပ်ခတ်ပါစေသို့တော့ကိုင်းခက်လေတော့အဖျားလေးတွေတော့လှုပ်တော့လှုပ်သွားမယ်အပင်ကြီးလဲသွားတဲ့အထိတော့မလှုပ်ဘူးဘဝမှာလည်းထို့အတူပဲအမြင့်ရောက်လာတဲ့ပုဂ္ဂိုလ်တွေကအခြေခိုင်ခိုင်နဲ့အမြင့်ရောက်လာတဲ့ပုဂ္ဂိုလ်ကြတော့အမြင့်ရောက်တော့အတိုက်ခိုက်ပုံများပြီများအောင်တော့သူကကိုကအခြေခံကောင်းကောင်းရှိထားတဲ့အတွက်ကြောင့်သူမှဘဝကိုပြတ်သွားတဲ့အထိလဲကြသွားတယ်ဆိုတာမရှိတော့ဘူး။ငါလောကဓာတ်ဆိုတာမြတ်စွာဘုရားကလောကဓာတ်တရား၈ပါးထဲမှာကြာကြီးဟိုပြီးခဲ့တဲ့အပိုင်းညာလဲဘုန်းကြီးဒါအကျယ်ချဲ့ပြောဖို့ပါတယ်လောကဓာတ်တရားနဲ့ပတ်သက်။သူကလာဘောအလာဘောရသောအရာသောနေတံပတန်တံဒုက္ခံဒုက္ခံဆိုတော့လောကဓာတ်တရား၈ပါးမှာလောကသားတွေအကုန်တွေ့ရ။ဆိုတော့အမြင့်ရောက်လာတယ်ဆိုတာလဲဘဝရဲ့အောင်မြင်မှုလို့လူတဲ့မြင်မိမဲ့ဒါကိုလောကဓာတ်လို့လူတိုင်းကသိမြင်ကြ။ကောင်းတာလေးတွေရာထူးတွေတိုးတာလေလူကျင်တာလေးတွေရလာတယ်ဆန္ဒလေးတွေပြည့်လာတယ်ဘဝကိုအဆင်းမြင့်လာတယ်အောင်မြင်မှုတွေရလာတယ်လို့ဆိုရင်လူတွေကျေနပ်ကြတယ်ဒါဟုတ်လဲလောကဓာတ်လို့လက်ခံတဲ့လူတော်တော်ရှားတယ်ကောင်းတာလေးတွေကိုဆိုရင်ကျေနပ်ပြီးမကောင်းတာတွေကြတော့မှဟိုမကျေမနပ်ဖြစ်တဲ့သူတွေများတယ်အမှန်ကတော့ကောင်းတာလေးတွေလာရင်လည်းအော်ဒါလည်းပဲကြာကြီးတော့မဟုတ်ဘူးเนาะဒါလည်းလောကဓာတ်ပဲကောင်းတာလေးရဲ့နောက်မှာမကောင်းတာလေးပါမယ်ဒီသဘောလေးစင်ညစ်ထားတဲ့လူတစ်ယောက်ကြတော့ဟိုအမြင့်ရောက်လို့ဘလောက်ပဲဟိုအောင်မြင်မှုတွေရပြီရညာတယ်ဒီသဘောတည်ထားတဲ့ကအမြင့်ကနေပြန်ပြီးတော့ကျသွားလဲပဲသူကဒီအကျပိုင်းမှာအကျမနာတော့အကျမနာတော့
อมีนยาวยินอมีนเจ็บรอดูเลยอพอตัดได้ขามีนยาวเลยเมียๆเจเจวุ่นมีหาดันแลขันยามเมียนเจเจวุ่นแลมีหาตื้อแต่ตะโบกอ่ะแท้กูยောက်แต่ดุริยะณีทาตะโบยาก็ก้าวหน้าเนี่ยไม่ก้าวหน้าดนด้วยล่ะล่ะก้าวหน้าแล้วไม่ก้าวหน้าดนด้วยอแท้ยောက်ล่ะเลยๆตัวบางคนเลยชื่อล่ะมั้ยอมญมุฤยาล่ะมั้ยอมีนิเจล่ะมั้ยปองวินญ์เนี่ยอาลองโหเจเจเป็ดๆชื่อล่ะတော့မှန်တယ်ဒါပေမဲ့အแท้ยောက်တာเนี่ยအများတိုက်ခိုက်တွေကလည်းရှိပါတိုက်ခိုက်ရှိတိုက်ခိုက်မရှိတဲ့သူရှိမရှိတာမန်လူတွေမပြောနဲ့ဘုန်းကြီးတို့ဘုဒ္ဓရှင်တွေခံရတာတွေမပြောနဲ့ဘူးဖယားရှင်ကိုရမြတ်ကြီးဒီလောက် 100% ပြည့်စုံနေတဲ့ဟောတပ်ပင်ညုတညာနာမသိဘူးဆိုတော့ဘာမှရှိတယ်မြတ်စွာဘုရားရှင်ကိုရမြတ်ကြီးလည်းပဲအတိုက်ခိုက်တွေခံရတာလောကဓာတ်ကိုခံရတာပဲဟောဒီတန်နေခံတဲ့အခါကျတော့လူတွေကအဲ့တန်နေခံတဲ့အခါဟောဆိုးလိုက်လားဆိုကိုယ့်ဘဝကိုတော်တော်ခံစားလွယ်ကြတယ်ဘုဒ္ဓရှင်တွေကတော့ခံစားလွယ်တယ်ဒါပေမဲ့လောကဓာတ်ကိုကောင်းကောင်းသိထားတဲ့လူတယောက်ကတရားရှိတဲ့လူကဒီပုံမှာသိမခံစားတော့ကောင်းခြင်းဆိုးခြင်းဆိုတဲ့သဘောမှာအကောင်းလာရင်လည်းပဲတအားကြီးမခံစားဘူးအဆိုးလာရင်လည်းတအားကြီးမတုံ့လို့ဘုဒ္ဓရှင်သဘာဝလှုပ်ခတ်မှုတော့ရှိတာပေါ့လှုပ်ခတ်မှုတော့ရှိတာတစ်ပင်ကြီးဘလောက်ပဲပစ္စည်းခိုင်တာခိုင်တာအဲ့တစ်ပင်ထိပ်ဖြောင်းအကိုင်းခက်လက်တွေမှာလာနာတဲ့ငှက်ကလေးတွေထပြန်သွားရင်အော်အခက်ကလေးတော့လှုပ်တော့လှုပ်သွားတာပေါ့အယောက်ကလေးတော့လှုပ်တော့လှုပ်သွားတာဒါပေမဲ့ပင်စီခိုင်ထားတဲ့အတွက်ကြောင့်အဲ့ဒီလှုပ်ခတ်မှုမှာဘာမှမဖြစ်တော့သူတော်ကောင်းနေဘဝမှာဟိုအောင်မြင်မှုလမ်းကြောင်းပေါ်မှာရောက်နေတဲ့သူတော်တော်တော်များများပညာရှင်တွေကြည့်လို့ရှင်သူတို့ကအများကြီးတိုက်ခတ်ခံရတာအများကြီးတန်ခါတာအမြင့်ရောက်တဲ့အမြင့်များများရောက်တော့ပို့ပြီးတော့တိုက်ခိုက်မှုတွေကပို့ပြီးခံဒါမှလို့တစ်ခါကြာရင်အမှန်ဘဝလေးကတော်တော်အေးချမ်းတယ်တမန်ဘွားလေးရအတော်အေးချမ်းတယ်။နည်းနည်းလေးနာမည်ရလာတဲ့အမြအဲအနေကျုံလာတဲ့အသွားကျုံလာတဲ့ကိုယ့်ရဲ့စကလုံးမှန်တဲ့မြပြောစရာလေးဖြစ်လာ။အဲမြတ်စွာဘုရားစာပြဗုဒ္ဓစာပြမဟာပုံညောမဟာဒုက္ခောဆိုတဲ့စကားတစ်ခုရှိ။မဟာပုံညောမဟာဒုက္ခောဆိုတာဘုံကြီးလေးတွေဒုက္ခကြီးလေးတွေပဲ။ဘုံကြီးလေးခွင့်ညေတော့တကယ်တဲ့အမှန်ပဲဘုံကြီးလေးလေးဒုက္ခကြီးလေးတွေပဲ။ဘုံကကြီးတဲ့အခါကျတော့ဟိုလာရသွားကြကိုယ်ကကြပူဇော်ကြအခါကြရင်တချို့ဧည့်တွေနဲ့ကိုပဲအချင်းကုန်နေရရှိတော့ဘုန်းကြီးတို့ဆိုရင်အခုနည်းနည်းလေးနာမည်ရှိလာတာနဲ့လူတွေများလာတဲ့အခါကျတော့ကိုယ်ပိုင်ချိန်နေနေတော့ညအောင်မှာစာပါရေးထားဧည့်တွေချင်းသူပြောတော့ကိန်းကြီးကန်းကြီးတို့ထင်ပါဒါပေမဲ့အချင်းကသူ့ချင်းကိုချင်းရှိအောင်သူ့ချင်းကိုချင်းရှိဘုန်းကြီးတို့မှာကိုယ့်ရဲ့ကျင်ပိုင်းနေလောကမှာအချင်းနေရှိတဲ့ယုဒ္ဓပတ္တလောကမှာကိုင်းနေဆရဏချင်းနေရှိတယ်လာသမဲ့ဧည့်သည်ထွတ်ထွတ်တွေ့သူတို့ကတော့ဟုတ်တာပေါ့ကိုတွေ့နေကိုမှသူတို့ပေးနေကိုအချိန်နေရော့ရော့သွားကိုအချိန်နေရော့ဒါကြောင့်ကိုပိုင်းအချိန်လေးတော့ရှိမှဖြစ်မယ်ဆိုရင်ခင်းကနဲမကြီးချင်မယ်စာလေးအရည်ရအချိန်လေးလစ်မလစ်ထားထားပြီးဂျန်တဲ့အချိန်နေမှာကိုရဲ့အလုပ်တွေများများလုပ်သွားဒါကိုသဘောမသိတဲ့အခါလူပြဖုန်းရနည်းနည်းလေးနာမည်ကြည့်တာအမြင်လေးရောက်လာတဲ့ဧည့်သည်တော့မတွေ့ကျင်တော့မတွေ့ကျင်တော့မတန်ကျင်တော့လို့ဖြစ်လာအဲ့ဒါမျိုးဖြစ်လာဆိုတော့ကိုကြီးစာတရားဆိုတာကိုဖြစ်မှာကိုချင်းစားရတာမဟုတ်သူများကိုကြည့်ပြီးတော့ကိုချင်းစားကိုလည်းပဲအဲ့နေရာမှာဖြစ်လာရင်ဒီတန်နေရာကိုရှိလာမှာလို့ဘုန်းကြီးတို့ကဂိမ်းကြီးလို့တော့မဟုတ်တခါတခါကြာကိုပိုင်းချင်းနေပါပါသွားကိုပိုင်းချင်းနေပါသွားတချို့ဆရာတော်ကြီးတွေဆိုဟိုအာနာလို့အာနာနဲ့ယောဂါပါရတာအဲကြောင့်ဆရာတော်ကြီးတပါဘုန်းကြီးတို့ငယ်ကအာဆရာတော်ကဘုန်းကြီးတယ်ဟာဘုန်းကြီးတာအာမကြနဲ့ဘုန်းကြီးကဒုက္ခရောက်တာပဲအဲ့လိုပြောတခါကဆရာတော်ကြီးကသူ့တပည့်တပါကိုပြောဘူးတဲ့ငါကွာတယ်ငါတပည့်တွေကိုချို့တိတ်ကြည့်မရတဲ့တပည့်တွေဆိုရင်နဲ့အာဒီကောင်နေလာကြတော့ရင်နဲ့ဆရာတော်နောက်တော့ပြောပြတာတကယ်တော့မဟုတ်ပါဘူးတကယ်လာကြတော့လို့ရှင်ငါကတော့သူ့ကိုစုပေးလိုက်တာဒီကောင်ဘုံမြန်မြန်ကြီးပါစေလို့ဆိုတော့ဘုံမြန်ကြီးပါစေလို့စုပေးလိုက်တခြားမဟုတ်ဘူးလေဒီကောင်ဘုံကြီးတော့ဟိုကိုကိုယ်လူဒီဟာများနော်ဟိုကလူဒီဟာလူဟောစာအကောင်းပေးဆိုတာရဲ့စာယောဂများများထူမြန်မြန်ယောဂရမြန်မြန်သိဒါမှပြီးပါလားဟုတ်ဆရာတော်တော့နောက်တော့ပြောင်းပြောတပည့်တော်ကလည်းပဲအဲ့လိုပဲဖြစ်စေခြင်းဘုံကြီးတဲ့ပုံကိုယ်တွေမှာအဲ့ဒါကြုံရကြုံရဒါကြောင့်လူတွေကလူချင်းနေကြတာပဲနာမည်ကြီးချင်းကြတယ်ရချင်းကြတယ်ဒါညက်ရချင်းရဲ့နောက်ွယ်မှာကြတော့အဲ့ဒီဒုက္ခတွေရှိလာတဲ့အခါကျရလာများတဲ့လူပြောင်းမလူချင်းတော့ဒီဒုက္ခတွေအဲ့နာမည်ကြီးချင်းမကြီးချင်းနဲ့ဘဝမှာဟိုဘလောက်ပဲပြည့်စုံတဲ့ဘဝမျိုးဖြစ်ပါစေမြတ်စွာဘုရားရှင်ရဲ့မိန့်တော်မူတဲ့ဘဝနေနည်းရရှိခြင်းမရှိခြင်းအရေးမကြီးဘူးတဲ့ရှိတဲ့အနေထားလေးမှာအပြစ်မဖြစ်အောင်နေတတ်ဖို့အရေးကြီးတာလေဘဝမှာချမ်းသာဆိုတာရှိတိုင်းချမ်းသာတာမဟုတ်ဘူးတဲ့ချမ်းသာအောင်နေတတ်မှာချမ်းသာတာလေရှိတိုင်းမချမ်းသာဘူး
อ๋อลูกเรียกยาลูกศิษย์ชั้นนามาเทน่ะงูเรียกศิษย์ชั้นนามาเทน่ะป่าวเรียกศิษย์ชั้นนามาเทน่ะนี่อะไรศิษย์โบลอยน์ลอยน์เด็กเรียกศิษย์เลศิษย์เราชั้นนาราสมชั้นนาชั้นนาโอ้คนนู้กุริยาซัมซังกอมนีกบ้าจอดกอมนีแบบตัดทีไปถ้าไม่ตุกอมนีไปเสียตัดทีตัวมีก็อเมริกาตัวใหญ่เนี่ยกูกูตัดทีศิษย์ไอ้ชั้นนามาส่วนชั้นนามาบ่กูกูตัดทีวิสุเรียกว่าชั้นนาลูกยาโยบายสั่งฉันทำหมดเลยสิบแม่สั่งฉันทำหมดไอ้ยี่จีอะไรไปได้ยังชีจีไม่ชีจีอ่ะไอ้ยี่ไม่จีบุชีได้เนื้อทารีมาฉันทำเนื้อจีอ่ะไอ้ยี่จีอะไรไปได้ด้วยยังโอ้ดักการก็คู่ไม่เชิงลีดีปีนี้ปีนี้ก็งงตัวอะไรไปด้วยคุยนู่นอ่ะเออที่งั้นไม่จีมันเดี๋ยวลูรีเอ๋ตัวโบใจไหลลุ่มยาเราดักการก็ใจตัวเอเดรีอาณาเอเขยเอเขยเนี่ยกูเดียจีอ่ะไม่เชิงไม่ชีดอ่ะกูซาพามาเฉยๆไม่ใช่หรอกกูเฉยๆตัวหน้ากูป่าบ่าวพอยนัวไอ้มิงลุเสียรอพยายามสาลีมีอะไรนั่งลงตัวอย่างเสียรอพยายามยีทาร์เลสาลีอ่ะบ่งกันเนี่ยบ่งกันเนี่ยสระน่าวยีทาร์ไอ้เจียนเดียบ่งกันเนี่ยไอ้เจียนหาเลยเชิงกุยลูเว่เชิงกุยลูเว่ตัวไอ้เจียนกางหลานไอ้เมียบ่งกันเด็ดละအကျင့်ကောင်းတာနဲ့ဘုံကံတက်လာတယ်အကျင့်မကောင်းတာနဲ့ဘုံကံကျသွားတယ်ဆရဏအကောင်းတဲ့ပုဂ္ဂိုလ်ကဘုံတက်လာတာပဲဆရဏအမကောင်းအကျင့်မကောင်းဆိုဘုံကံနေကျတာဘုန်းကြီးတို့ဘုံကံတက်တဲ့အချိန်မှာလောကဓာတ်ကိုဘာနဲ့ပြန်ပြီးကာပါယူရလဲဘုံကံနေကြီးလာတာနဲ့များများကိုယ်ပိုင်ချိန်နေတဲ့အကျင့်တွေများများကောင်းအောင်လုပ်ရပို့ပြီးတော့ဆန္ဒနာတွေများများလုပ်ရတယ်ပို့ပြီးတော့အကျင့်တွေများများဖြစ်အောင်လုပ်ရဆိုတော့ဘုံကံနဲ့အကျင့်ဟာချင်းဝင်လို့ပဲတစ်ခါလေးရင်တစ်ခါပေါ့သွားအဲ့တော့ဘုံကံတက်လာတဲ့အမြအချင်းကကောင်းမှအချင်းကောင်းတာနဲ့အမြဘုံကံလည်းတက်လာ။အေးဘုံကံတက်လို့အချင်းမကောင်းဘူးဆိုရင်အဲ့ဒီပုဂ္ဂိုလ်ကြရတာပဲ။ကြရတာကြရတော့ဟိုအတက်ကြဆိုတော့လူတိုင်းမှာရှိတဲ့အတွက်တက်ပြီးတော့ကြမှာဒါပေမဲ့အကြမနာဖို့အရေးကြီးတာ။အကြမနာဖို့အရေးကြီးတယ်။တချို့ကတက်တဲ့အချိန်မှာတားရင်းမန်နေမောက်ပြီးတော့မာနတွေတားကြီးပြီးတော့လူကိုလူလိုမထင်တဲ့သူတွေကြောင့်ကြသွားရင်သူတို့ဘဝမှာတော်တော်ဟိုဘာဆယ်မရအောင်ဒုက္ခရောက်တာသူတို့လည်းဘယ်သူမှလူရမသွင်းတော့သူတို့ကိုယ်တိုင်လည်း depression တွေဝင်စိတ်တက်တွေကြအကြတကအကြထဲမှာနေစိတ်ကြတာအဆိုးဆုံးပဲယောဂါတွေထဲမှာစိတ်ကြယောဂါအဆိုးဆုံးပဲအဲ့စိတ်တက်တွေကျသွားရင်ကျန်တာတွေကဘာမှပြန်ဖတ်ဆယ်လို့မရတော့ဘူးဆိုတဲ့နဲ့ပစ္စည်းကျရင်ပြန်ကောက်လို့ရစိတ်ကျသွားရင်ပြန်ကောက်လို့မရအောင်ဆိုတော့ရမလို့တက်ပြီးရင်ကျတဲ့သဘောလက်ခံထားပြီးလို့ရှိရင်ကျတဲ့အခါအကြမနာအောင်ကိုကလောကထံကိုကောင်းကောင်းခံနိုင်ရှိပြီဆရဏနဲ့ကာထားပြီကာရက်တာနဲ့ကာထားပြီကာရနာနဲ့မကာလို့ရှိရင်ကြားတဲ့အခါကြောင်ကြမကြပဲခွေးကြကြတာရှိခွေးကြနဲ့ကြောင်ကြအဲ့နှမျိုးရှိတယ်နော်ချို့လူတွေကဟိုတအားမောင်းမာတဲ့အခါကြားလိုက်ဟာခွေးလေးကြတာဘုံနဲ့ဒိုင်းကနေပဲကြောင်ကြကြတော့ဖော့ဖော့လေးကြကြားရတယ်အတူတူနော်လူတိုင်းကြားမှာပဲကိုလည်းကြားတယ်ဒါပေမဲ့ကြားတဲ့အခါမှာအကြမနာအောင်ကြောင်ကြလေးခပ်ဖော့ဖော့လေးကြားဖို့လိုလူတယ်ခပ်ပေါ်ပေါ်လေးကြားဖို့ဆိုရင်တက်နေတဲ့အချိန်မှာသတိထားဖို့တက်နေတဲ့အချိန်မှာဆရဏအားကောင်းဖို့တက်နေတဲ့အခါမှာများများကိုယ်သတိအမြဲကပ်ရတယ်သတိလွတ်သွားလို့လူတွေကတက်နေတဲ့အချိန်မှာသတိလွတ်သွားတဲ့အခါကျတော့လူကိုလူလိုမထင်တော့သတိလွတ်သွားတာနဲ့အမြဘာဖြစ်သွားလဲဆိုတော့တရင်ကအရှိတရားကိုအဟုတ်ထင်ပြီးတော့မာနဝင်သွားသတိလွတ်သွားတဲ့လူတယောက်ကမာနဝင်သွားပြီမာနဝင်သွားတာနဲ့ तू ကလေလူကကိုယ့်ကိုအထင်ကြီးသွားပြီမာနဝင်အထင်ကြီးသွားတာလူကကိုယ့်ကိုအထင်ကြီးသွားပြီဆိုရင်သူတော်ဘာအလိုလိုထင်သေးသွားတာသူ့ကိုအထင်သေးလို့မဟုတ်ကိုယ့်ကိုအထင်ကြီးမှုအားကောင်းတဲ့အခါကျသူ့ကိုအထင်သေးသွားတာအဲ့ဒါတတိမကပ်ပဲနဲ့မာနဝင်တော့အတ္တရကျွမ်းမိုးသွားတာအတ္တကြီးသွားတယ်မာနအတ္တအားကြီးသွားတဲ့ပုဂ္ဂိုလ်မာနအားကြီးသွားတဲ့ပုဂ္ဂိုလ်ကသူတော်ဘာကိုအယုဒ္ဓိမပေးတော့ခါတော့ respect ရှိတော့respect မထားနိုင်တာဟာမာနရှိလို့မထားနိုင်တာ respect မထားနိုင်ဘူးဆိုရင် तू အယုသေးဆိုတဲ့ဃာရဝမထားနိုင်ဘူးဆိုရင်និဝတာဆိုတဲ့နှိမ့်ချတာလည်းမထားနိုင်ဘူးအယုသေး respect မပေးနိုင်ဘူးဆိုရင်ကိုယ့်ကိုနှိမ့်ချတာလည်းမရှိတော့និဝတာဃာရဝនិဝတာဆိုတာမင်္ဂလာပဲမာနကိုအကြောင်းပြုတော့မင်္ဂလာတရားတွေပျောက်သွားတာမင်္ဂလာဆိုတော့ကုသိုလ်တရားမာနကြောင့်မင်္ဂလာတရားမရှိဘူးကုသိုလ်မရှိတော့ကုသိုလ်မရှိရင်လူကနှစ်ခုပဲရှိတယ်လူဘဝမှာကုသိုလ်မရရင်အကုသိုလ်ရတာနော်အကုသိုလ်ရနေကုသိုလ်မရဒါပဲဘဝမှာတနေ့ကိုတစ်ခါခါချိန်ကြည့်လိုက်ကိုယ့်ရဲ့နေတဲ့အချိန်ကလေ
กุฎุมาพิเป็นนี่นี่แหละเชียงอากุฎุเนี่ยนี่ละเว้ยอากุฎุเนี่ยนี่ละข้าใจจังน้องน้องพี่เนี่ยอ๋อที่เรากุฎุเลยมาดูพี่อากุฎุเลยมาดูพี่เอร่าบ่าวเวนี่ละเลยสิโรกุฎุเนี่ยอากุฎุเนี่ยหกเวนเนี่ยจ้ากับบ่าวเวนเนี่ยเอ้ยโหรจังน้องน้องพี่เนี่ยเสียกับท้ายไม้น่ะอ๋อโมหะตัวบ่มดูดูเวนี่ละเลยเวเวไม่ยากพี่โมหะดีก้องนานบ่มโมหะอากุฎุมาสิบ่ว่าอกุโตเว้ยแต่ดิอกุโตเลยไม่ด้วยผิดบ่เพียกุโตไม่ด้วยอกุโตด้วยนี่ล่ะอกุโตเลยไม่ด้วยบ่เพียบ่มาด้วยเว้ยเนี่ยด้วยเว้ยพี่แล้วหนีนี่ได้ตะบอว่าอ่าโมหะโมหะสออกุโตไม่จำบ่ว่ามาตะนี่ตะนี่อด้วยดิอ่ะลูกโตตัตตวะดิโดกะบ่ว่าโอผันดีล่ะผิดได้ด้วยนี่ได้อด้วยใดดีกุโตด้วยล่ะอกุโตด้วยล่ะกุโตอด้วยดีกุโตยาได้อกุโตอด้วยดีอกุโตผิดสิได้ใส่มากะกุโตใส่มาผิดอกุโตใส่กะเนียอยู่ล่ะအသက်ရှိတယ်ကြောက်အာဟုတုစိတ်ဖြစ်နေတဲ့အချိန်မှာကုသိုလ်စိတ်ကလည်းပါမလာဘူးဆိုတော့လူတိုင်းလူတိုင်းမှာဘဝကတတိလေးရကပ်ဖို့လိုတယ်တတိမကတ်ထန်တဲ့အမြတ်တတိမပိုင်ခုနကပြောတဲ့တရေငါအရှိတရားကိုတရေငါအရှိတရားကိုထာဝရလို့ထင်သွားပြီလို့ရှိရင်ယာတုရှိတဲ့ပုဂ္ဂိုလ်ကယာတုကိုအကြောင်းပေးပြီးတော့သူကတတိလွတ်ပြီးတော့မာနဝင်အတ္တနေဂုံရှိတဲ့သူကလည်းဂုံကိုအကြောင်းပေးတတိတွေကိုမာနတွေကိုအတ္တကိုယ်ကလောကကြီးကြည့်ကြည့်အံ့ဩစရာလူတွေမှာသစ္စာတရားကိုမသိတဲ့အခါကျတော့သူကဟိုရုပ်ပိုင်းဆိုင်ရာကိုပဲသူကတတင်ကအရှိတရားကိုဟုတ်ထိမ်မြေရုပ်ပိုင်းဆိုင်ရာနောက်ကိုပဲလိုက်တာသူက material ဘိုင်းကိုလိုက်သွားပြီးလို့ရှင် spiritual ဘိုင်းရုပ်စိတ်ဘိုင်းဆိုင်ရာတွေကကျသွားတာလူတွေမှာကအခုနောက်ပိုင်းဘာတွေကလွှမ်းမိုးမှုခံရတာရုပ်ပိုင်းဆိုင်ရာပစ္စည်းဝတ္ထုတွေကလွှမ်းမိုးမှုခံရတဲ့အခါကျအဲ့ဒီလွှမ်းမိုးမှုနောက်ကိုလိုက်ရင်းလိုက်ရင်လူတွေမှာ spiritual ဆိုစိတ်ပိုင်းဆိုင်ရာကြောင့်အခုဆိုကြည့်ကြည့်လေလူတွေမှာလောဘဆိုတဲ့လူကျင်မှုကိုမလျှော့ချနိုင်တဲ့အခါကျတော့လူကျင်မှုနောက်ကိုလိုက်ရင်းလိုက်ရင်နဲ့သူကဒါလေးရဖို့အတွက်စွန့်လွှတ်ရတာအများကြီးဒါလေးမရမယ်ဆိုရင်ဘာပဲလုပ်ရလို့တချို့ဆိုရင် character တွေကိုပေးဆက်လိုက်ရတယ်ရတာက3000 4000တော့လူကျင်မှုနောက်ကိုလိုက်ရင်လိုက်ရင်နဲ့ material ဆိုရုပ်ပိုင်းဆန်နောက်ကိုလိုက်ရင်လိုက်ရင် spiritual စိတ်ပိုင်းဆန်ကြီးကျ decrease ဖြစ်သွားတယ်အဲ့တော့တခါကြရင်ဒီစိတ်ခံစားမှုနောက်ကိုလိုက်ရင်လိုက်ရင်နဲ့ရုပ်တရားပျက်စီးတာမှန်ပေမဲ့တော်တော်များများကအဲ့ဒီရုပ်ပိုင်းဆန်ရနောက်ကိုလိုက်ရင်နဲ့စိတ်ဓာတ်တွေကျသွားတာအများကြီးပဲအများကြီးပြောဒါကြောင့်ဟိုလူကျင်မှုဟိုမလျှော့ချနိုင်လို့ကတော့အဲ့ဒီလူကျင်မှုရဲ့လွှမ်းမိုးမှုအောင်မှာကိုယ့်ရဲ့စိတ်ခံစားမှုနဲ့အများကြီးကျသွားတဲ့ခါကျလောဘအာကြည့်ရဲ့ပုံပေါ်ယူတဲ့အထိဖြစ်တယ်။လောဘကလူကိုယူစီတာ။ဒေါသရဲ့အာကြည့်ရင်ဒေါသတည်တတ်တယ်။ဒေါသလူကိုတည်စီ။လောဘကြည့်တဲ့လူကယူသွားတယ်နော်။လူကျင်မှုတွေနောက်ကိုလိုက်ရင်းလိုက်နေလူကျင်မှုတွေမရတဲ့အခါအဲလူကျင်မှုရဲ့ဒီဟိုဆန္ဒကိုမထိန်ချုံနိုင်တော့ငါပစ္စည်းတားကြီးတက်မဲ့လေလေတက်မဲ့မှုကြောင့်ပျက်စီးသွားလေပစ္စည်းမှုနဲ့ကြုံရလေသူ့မှာမခံစားနိုင်သူကြပါဆိုကိုတံမိုးထားတဲ့ပစ္စည်းလေးတစ်ခုကိုလက်ထဲရောက်မှဒါလေးရအောင်ကိုစူးစားခဲ့ရတာရှိသမျှပစ္စည်းကိုစုစုတော့ဝယ်ထားညာလဲရအောင်ကိုလက်ထဲရောက်မှအဲ့ဒါလေးကပျက်စီးသွားတယ်ပျက်စီးသွားဆိုလူတွေမှာမခံစားနိုင်မခံစားနိုင်ဒီအပေါ်မှာပစ္စည်းဝတ္ထုရဲ့သဘောသူ့ကိုတက်မဲ့မှုများလေလေခံစားမှုကိုပိုကြီးလေလေပဲခံစားမှုပိုကြီးတိတ်တံမိုးထားလေလေတိတ်ခံစားရပြီသိခံစားရတယ်။ဒါကြောင့်မလို့ဆိုတော့ကလူကျင်မှုနောက်ကိုလိုင်းရင်လိုင်းရင်နဲ့အသည့်တွေရော့ပြီးတော့စိတ်ပန်းဆန်တွေပါကြသွားတဲ့အခါကျတော့အထက်ကိုရောက်သွားတဲ့ပုံကိုယ်တွေဟာအဲ့ဒီဌာန်လေးကိုတော့တတိထားရမယ်။အရှိတရားမှအသည့်တရားမှပါရင်ရှိထားတာကိုအဟုတ်ထင်ပြီးတော့အဲ့ဒီအရှိကြောင့်လည်းဘဝမှာဒုက္ခတွေရောက်အမြင့်ကိုရောက်တဲ့လူမှန်တယ်မြ။အသည့်မှပါရင်ပြန်လည်ပြုတ်ကျတဲ့အခါမှာတော်တော်ခံစားရတာဖြစ်တဲ့အတွက်ကြောင့်မြင့်နေတဲ့အခိုက်မှာဘိညာတော်များများမြင့်လေလေအထက်ကိုများများရောက်လေလေစရဏပိုင်းကိုများများအားထုတ်ရလေဒီလိုလက်ခံဒီလိုခိုင်ရအောင်လို့ကိုယ်ပိုင်အချိန်လေးတွေပေးရကိုယ်ချိန်သူ့ချိန်ကန့်သက်ထားပြီးတော့သူတို့အတွက်ပေးတဲ့အချိန်နဲ့ကိုယ့်အတွက်ပြန်ယူရမယ့်အချိန်အများကြီးဘိညာ schedule ကိုဆွဲထားနေ့စဉ်တစ်နေ့ရဲ့ timetable လေးဆွဲပြီးတော့တစ်နေ့ timetable ဘာလုပ်မယ်ဘာလုပ်မယ်ဘာလုပ်မယ်ဆိုရင်အဲ့ဒီမှာထွက်ထားတဲ့အချိန်မှာကိုယ့်အတွက်လုပ်ရမယ့်စရဏအချိန်အများကြီးယူထားလူတွေကိုအားနာလို့ပေးတာလဲပေးတာတော်တော်လူတွေကိုပေးတဲ့အချိန်များသောရင်ကိုယ့်အချိန်နေနေသွားတာဖြစ်တယ်။ရှုပ်နောက်ပိုင်းဆရာတော်ကြီးတွေဆိုတာတဘာတဲ့သွားပြီးတော့တောထဲမှာနေတယ်ဆိုအဲ့ဒါပဲ
ดูโลกมาเนี่ยมีอะไรพิโรเนี่ยเทียหัวราเนี่ยสกัดพิโรเนี่ยไม่ใช่หนอไม่ดูหรอกเทียหัวราคุดูดีดูสกัดพิโรจ้าหรอสกัดพิโรว่ามีอะไรอากุดูดีป่าละมะฮุทัยเลยป่าละฮุทัยเลยป่าละยังว่าเอร์มิโอรีพิลาลุชิ่งดูดีมาไอ้สกัดที่จังดูขาเรียกโอ้ชิลวันเสียรู้ยิ่งส่วนยิงงงเสียรู้สักสิยิงงงท่าก็จะได้ส่วนสาระเชียงเย่เทียหัวราเชียงเย่สาชาระเชียงเย่จีนเชียงเย่ลุยบิโรเลยจันเชียงมาปัจจัยเทวยิงงงท่าเลยเสียรู้ยิ่งแล้วตัวยิงงงเสียรู้ลูกโอ้ยเนี่ยที่ปัจจัยก็เบาเด็กก็เช่าพิโรมาเอาได้แค่เช่าขันนะเอาได้แค่เช่าสูรอากุดูพิเดลสอากุดูพิเอาภาษาโกเอลุยิงงท่าราชีเสียรู้ยี่เจ็ดสอกูเรียกเราที่มันเล่าไหนนั่นหรอมาที่ภาษากะที่สกัดเล่าเนี่ยนั่งว่าไล่บีโร่พิโอยิ่งพิโอเนี่ยภาษากะมหูดาริโอหูดาริโอป้าป้าตัวอะไรพิเดลด้วยจ้ะเอริมหูดาริโอหูดาริโอพิโอเนี่ยที่ภาษากะถ้าแต่ยังสกัดเล่าเนี่ยโอเลยลูเรียตบกันไล่ขันซาจ้ามีอะไรวะเนี่ยถ้าอยากไปดูจ้าตัวอะไรลูกตัวมีอะไรเอาจีเลยลูกสิขันสารเลยลูกพี่ตัวนะตัวโอ้ถ้าอยากดูจ้าตอนมิวส่งจ้าเลยตอนมิวส่งจ้าเลยพอมาไอ้ที่สกัดลูกนิวเลยขันสายสายเนี่ยก้อนเนี่ยสักชิจูเรลูดินเนี่ยจูเนี่ยขาจะรอตัวแม่มาลิตะแกยังเรลูดินเนี่ยจูเนี่ยขาจะตัวไอ้สกัดลูกมาขันสายไหนเนาะอู้ส่วนที่ชอบนุบิญาลูกาลูดินเอร่าเบ้โอ้เกาหลีมาส่วนนุบิญาตมาลิตะกูกูตัดทีละท่านดีด้วยดูรู้ยังลูกสาวเจเน่ปัตตาบิดอวิบานาริโอมาขานายนาไปดูรู้ยังวิบานาริมาขานายเนี่ยกายดูรู้ยังไอ้วิบานาริมาขานายนู้จ้าตัวไอ้ดูปัญญาเดียดีด้วยดูรู้ตัววิบานาฮะอินเทอร์เน็ตดูรู้ว่าอินเทอร์เน็ตคิดเขาหนออินเทอร์เน็ตที่มาวิบานาอินเทอร์เน็ตตัวไลฟ์พัดก็มันนี่แหละไลฟ์พัดเอพิโอสุเรไลฟ์พัดไลฟ์พัดตัวอะไรขันสายขันสายน้องสิจ้าโยกับพี่เสียใจอยู่กับพี่น้องสองตัวสกัดลงนี่น้องมาขันใจน้องสองคู่ก็ตัดทีเดียวเสียทีเดียวตัวเดี๋ยวมันตัวดอกกระดังมาขันใจจริงจังอ่ะเพราะว่าส่งชมูดิพิเศษเลยทุกทีเอร่าก็ดีก็จังอย่างบาลีสุนอเมียกูยาวอเมียกูลาลูลีได้ขาเรอไปมาก็ว่าชีมาขันเนี่ยด้วยจังเลี้ยจ้าตัวอะไรตัวเวชีเนี่ยอเมียกูลีอเมียกูเจ้าลีสุนอเมียกูเจ้าเมื่อสุราก็อเมียกูเจ้าบุตรมีเงินเจ็บบุเดกูเย่มีอัติเจ็บบุเอเฮจีเราอ่ะมีสุรากะโหมีสิมีแท้อัติเนี่ยมีเจียมเนาะน้าอาจารย์แท้อัติเนี่ยอาจารย์เจียสุรากะเออเรียบพิบุษย์บาลูอามเนสามยามยาผ่าดูโลกมาสิบุระบาดาเรียด้วยสิเตียมยามยาหนาเลยเตียมยามยาหนาเลยโลกนั้นเจ๊ยังขานายเนี่ยเตียมยามยาหนาเลยเดี๋ยวสานิมีมีผะบอกว่ามาพี่เสียสุรากันเลยแต่จ้าแต่จ้ายกไปสั่งเนี่ยพี่ลูกมาพี่พี่เสียสิกาเดี๋ยวเนี่ยพี่มาพี่ละดูดีก็ไอพี่เสียรีลุยเนี่ยเส้นยี่ลูกเอเยสานิตัวเลยเอเยต้าวเลยเอเยมูรอพี่มาแล้วมาพี่เอเยมูบินเอาไปมาเปลี่ยนบีโรปูบีโรขันซาสับบอกว่ามาพี่เสียชูจ้าเลยโอ้กีดีบีตัวเช่นนี้สูบีมาพี่อยู่เนี่ยมาพูดสั่งเลยกงเดียร์เลี้ยงกงเดียร์ย่าเราอากุตุยยา KTV ใจเดลุรีอะไร KTV จะการาโอเคไหมกูไม่สั่งเลยกูพี่ยาเลยกูอากุตุยสวาเดนะกูเลยเลทวาพี่เราย่าเราเลยอากุตุยยานะแล้วพี่เจียลุยเรื่องขายาเราพี่ละพี่เลยไม่พี่อยู่สรุปแล้วก็ได้ในจงเนี่ยขามาอ่างส่งพี่เจียกันแต่ยาเนี่ยพี่ละอ่างส่งธรรมะดีด้านเนี่ยอ่างส่งเพราะว่าแล้วก็เราขานายเนี่ยกาบาร์ตะคุพี่เดียด้วยจ้ะมียาวเลยมีเรื่องตัดดีลิกาตัดดีสุดเตียสุดตัดดีเบ้เตียสุดตัดดีเบ้ตัดดีชินีเนี่ยบอกว่าเตียชินีนะเบ้ตัดดีชีวิสุดเนี่ยตัวลูดีลูดีอามาลูมีเลยสุดเราจิจิลูชินตัดดีชีลูลาเมชีลูลาสุดเราตัดดีเมชีลูอามาลูมีตัดดีเตียก็อามาอุปเชษเลยตัวล็อกามาเมชีตัดดีเมดวาลูตัดดีเมชีโรลูสบีโรอากุตุยลมีตติมีตัวลมอมาลมีเดตติมีตัวลมอมาเปียวมีเดตติลมีตัวลมอมาเจียมีดาเวชิตติเตียกะตติสุเรดีสิมันเนดีเตียกะและขายนายตติชินีเดตัวอมาไม่ชิวตติชินีกุตุสิพินีตติชินีอมาไม่ชินีพิเดตเลยจังตัวอเมียยาวเลยอเมียเจียบุตติเตียมีมีท้าบุตุตติเตียชินีบุสิบุระซาบิบุระบาดาวันยีด้วยกันพุทธะธรรมะเรียบง่ายๆสีบุรีลาบุรุษเลยพุทธะไปเรียสระนาเจเนียวง่ายๆเจท้าบุรุษเลยสระนาอาการนี้เองอันนี้ว่ายาวลุ
ได้แค่มือเดียวเราไปจงเนี่ยจงเนี่ยก็ว่าเชียงกองทารีก็กูกาวเวมุสระนาดีมีมีเราทารีสุยเนี่ยตัวเราก็เรียนจงเลยไปขนาดยิ่งสุดเลยยกจ้าเราเลยไปเดียวจะบอกตีเด็กขาจ้าเราหัวเราคุยจ้าไปจ้าเราพ่อพ่อเลยเจ้าจ้าเลยจ้าเจ้าจ้าเดียวจะบอกตีท่าตัวบอกว่ามาด่าเลยไปปีตัวมาไปสุดเลยแต่เนี่ยอติเดียสิท่าที่ฉันด้วยจีบอกว่ามาว่ามาจ้ายิ้มหูสุดเลยอติอ่ะแต่เดียวอติไปว่ามาจ้ายิ้มหูที่ฉันด้วยจีก้าวหน้าเลยไปพลังจามเลยใครแทนไหมสุราเลยไปพลังจามเลยใครแทนไหมเราไปชิมอนในเว็บเบียวเบียวก็เราทักคะแนนด้วยเราไปชี้ในเว็บเบียวเบียวเราทักคะแนนมาเลยเราจ่ามาเลยก็แก่ในลุชี้ในเว็บเบียวเบียวเราแก่ยังมาเลยทำไมเราไม่ชิมโลกาการประเดี๋ยวกูว่ากูโซลาวิเทนะกูทักคะแนนลุได้ชีนะลุโซลี่ทักคะแนนลุได้ชีทำไมตัวตุลุเนี่ยดูโอ้ก้าวเนี่ยลุโอ้ก้าวเนี่ยลุใจเดียวลุมีอะไรชีดูโซลี่ลุเลยเว้ยตุลุเนี่ยดูอะไรชีนี่ได้อาที่ก่อนรู้สึกว่าความรู้มาพัฒนาแล้วตอนมันเจอเลยมันตุ้มาตุ้มปัตตานาเลยดูสิดูท้าวกันเลยดูสิโอ้ไอ้ที่ท้าวกันเนี่ยว่ากูท้าวกันจะมาท้าวกันมาสรุปงาเดี๋ยวก้าวหน้าเราเนี่ยงาเราท้าวขามาที่รู้ด้วยรู้ไม่เอางาก้าวหน้าเราเนี่ยแล้วตัวงาใจมาไอ้รู้ด้วยรู้ไม่เอากูก้าวหน้าเราเลยท้าวกันเนี่ยรู้มาท้าวกันมาเข้าใจสรุปท้าวกันเนี่ยมาท้าวกันเนี่ยแก่ขันเนี่ยชิมูขันเนี่ยสุดเลยอดีตยาลีอะพามาอาจารย์ยิ้มหัวกูสุดเลยตีท้ายเนี่ยชิมูโน่เลยเว้ยยาวเสียจอมชิก็เย็นอยู่เลยเว้ยเราก็เย็นมาเลยก็เย็นซะกูตีได้ดีแกมันก็เย็นไหนมั้งตัวเบี้ยวยินเบี้ยวยินเนี่ยนอกจากมันเบี้ยวไหนเนาะมันเบี้ยวไหนเนาะดูดิอ่ะน้าตัวกูว่าละไอ้สกุลนี่น้ามาจ้ามันตัวเว้ยจ้ามันตัวโอ้ก็เย็นอะไรนอกจากเล็กขันซาบิโร่ตัวรู้เบี้ยวเลยแต่กูว่าปอบบาบาตัวบีสุกูว่าจ้าตัวสักแกเย็นสุดเลยอัตนาลีโอจ้าเองเอริอัตนาโออัตนาลุตบัวไทยเองปีบีดูดิอ่ะจ้าเราจ้าเลยใครทำมาไม่ตีลูจ้าเลยผมมาสวยตัวขันซาระโอ้บาเบ้พี่พี่ตียามเองเล็กขันยามเองสุราลีโอพูดอย่างนี้มีเรื่องเล็กขันนะเล็กขันในองจูซาเลยซ้ำมาเล็กขันในเนี่ยสุราดูดิอ่ะเล็กขันขันเอาขันซาขันในลุทินะดูเล็กขันนั้นเนี่ยขันซาระดูเล็กขันไรยินไซน์ไรขันนะเล็กขันดีลูกย่อมาแต่เล็กขันเขาเด้ย่อหรือย่อเสียดีลูกชี้จุดเลยเล็กขันไรไอ้เรื่องผมมามาขันซานแล้วขันยังอ๋อถ้ายินสัญญามาเว้ยถ้าจงยามาเว้ยชาวลูกมามีอะแล้วขันไรอย่างตัวผิวชาลูกใหญ่งามาผิวอากงละงามาจงอากงละส่วนตัวขันซาละตัวขันซาบีส่วนฟีลิ่งพี่ตัวบีส่วนวิรณาเด็ดขันซาอย่างวิรณาเด็ดอะวิรณาสุดสกลงอะฟีลิ่งไหมขันซาจิ้มไหมกงละส่วนขันซาอย่างวิรณาเด็ดอะลูกเรียวิรณาส่วนมากงละไปเถอะนะก้าวหน้าเลยเวทนาเว้ยทุกข์เวทนาลูกคอยทราบอยู่มาก้าวหน้าเลยเดี๋ยวติดฟีฟี่เนี่ยเราเวทนาเด็ดเดือดอยู่เวทนาเด็ดละไอ้เนี่ยเวทนาไม่จอนานลูกเสียนไอ้ก้าวหน้าลีขันร้ายเนี่ยเปลี่ยนจับฟีลิ่งอะขันร้ายมุ่งย้ายขันร้ายมุ่งจับทุกข์ยาวทั้งยาพยาก็เวทนาสุดละขันร้ายมาโมหูเลยเวทนาสุดละตีอะมาเลยตีไม่สวยหรอกไม่ตีสวยก้าวไล่ท่าก้าวในตัวบอลีวตีลุชิตัวสวยมาป่าหรอกมาตีลุชิก้าวเองรอบอภิษตัวละมาก้าวในขันซาจะจงลาเลยเราเอ็ดตัวบอลีเรนตีอ่ะมาตียินตัวมาก้าวลุชิดรอบอภิษตัวอ๋อก้าวยิ่งมาก้าวยิ่งมาสวยป่าตัวเองก้าวยิ่งกิริตารอบอภิษตัวเลยมาก้าวยิ่งรอบอภิษตัวสิหรอกท่านี้ก็ที่ตัวบอลีอ่ะไอ้มาไม่ตีเบเน่เล็กขันเนี่ยไปยังไหนจอลงไปดูขันร้ามุไปหัวยาวตัวขันร้าเนี่ยปกว่าจับแต่จำมือมียาวหรือได้ใครเดี๋ยวสีลายเลยขามาเป็นสีอากองกว่าจูซายเป็นสีอากองสักชิ้นอากองทุนน่ารู้เปล่าตัวกูจูซามุเนี่ยแท้ยาวลายแท้ยาวลายเนี่ยอันยากกูว่าเอาลูกเบซานี่รู้ไหมฮะแท้ยาวลายเนี่ยอันยากกูด้วยจินตยาสักก้อนรวมแท้ยาวได้รู้ว่าคาแรคเตอร์กองเลยเสียคอนฟิเดนซ์กูก็ยงจิมอากองเลยตีละก็รู้ว่ายงจิมดูสิละตีละไม่รู้เนี่ยรู้ว่ายงจิมไม่ใช่หรอกตีละไม่ใช่ยงจิมไม่ใช่หรอกตัวมีอะไรไม่ยงจิมกูก็เลยไม่ยงจิมกูรู้ท่าละตัวมีอะไรไม่ตีไหมกูตีได้ไหมกูรู้ท่าตัวมีอะไรไม่ตีไหมกูตีได้โอ้ป่าวเงี้ยมันมาไม่ตีเราง่าโคระตัวมีอะไรไม่ตีกูว่าเราตีได้
งาเลยเบี้ยวระดูรบตีลายบุตุมีฮามตีบุกูรอตีสรุปกูเบี้ยวเลยตีลาพับยามัวตุมีฮามตีบุกูว่าตีเลยขยับกูว่าดากูเซฟคอนฟิเดนซ์ชีโร่ยองจิมุยองจิมุไม่ใช่เลยขยับแทบไปเปล่าเป็นยองยาตัวเลยยองจิมุได้จ้าลาบิเซนตัวเบี้ยวเดมีเบี้ยวลดเดมีลดด้วยเดมีด้วยเดอามาลีพีพีตัวเลยขยับแทบการนี้เบี้ยวใจโอ้เนี่ยแดงเนี่ยจ้าเลยอุ้งเส้นล็อกมาดูชูโซเชียลเน็ตวอร์ดมาจีลาเลยเช่นเบี้ยวมาลุทุกข์ใครอยากได้ดูดีจงไรจ้าน้าอุ้งเส้นอ้าหัวพ่อจีดีทีพ่อจีดีล็อกมาจงไรแล้วสรุปดูดีก็เดี๋ยงก็สิเดียกูตัดที่มาปาร์เลยขยับมันเด็ดตัวเลยมันเด็ดไอพี่ไอล็อกแรงนี่มาไม่ขันไหนเนี่ยด้วยจ้าหัวเบี้ยวเลยไล่ขันซาดีอาเบี้ยวเลยไล่ขันซาแล้วไม่ขันไปเนี่ยขันซามุ่ยน้าพูดมาขันซาเองจะไปยาวตัวละพี่เด็ดด้วยจ้าก็ว่าได้ก็มีเรื่องสิ่งเจียมากะมียาวยิ่งลีโร่มีมีได้ขันมาเว้ยนะด้านนี้ลีดามูด้านนี้ขันมาตัวเราไอ้ด้านนี้เราไปจงมาสิชีกังกองกองเป็นสีกองกองใครใครมามาชีทายเราไปล็อกด้านนี้จงมาสิเราไปลีดามูด้านนี้ชีบาสิลูกขามุชีบีเมเลจ่าตัวเราที่เราไม่พิบ่าวนะไอ้ยังก็ว่าได้เพราะว่ามาดีๆเต็งเนี่ยเนี่ยกูบอกว่าข้างในข้างในพิเศษจริงเนาะชื่อกันคาแรคเตอร์กูเจนเดียวลองเอาลูกป่ะกูเจนเดียวอาการมีเนาะบอกว่าเซสแมนเนี่ยซิทานเนี่ยเซสแมนเนี่ยเลวยันเนี่ยแหละจูซ่าจังมาอันมีงูแต่ละมาอันมีงูแต่ละเนี่ยขามาเลยไปชื่อกันอาการท่านเนี่ยปกติเดียวกันไอ้ยุทธ์เดียกันเดียได้แค่มือที่เป็นสิ่งยากเป็นสิ่งที่เลวมันตัวเนี่ยด้วยจังอาจารย์มันน่าบ้าอาจารย์มันน่าเนี่ยบอกว่ามาตาตายาไปพิมาพิเดด้วยจังอันมีเยาว์ลูกอันมีเยาว์ลูกไต่ไข่เดียวชีนี่แหละปกติมาอันมีเล็กเจียมเองไอ้ล็อกกระดานเล็กกองขันไอ้เจียมเองล็อกกระดานขันไอ้บุอัดเว้ยไปร้องมามันมีบ้านเนี่ยตัดดีเดียห์เพราะว่าอัดเว้ยเดียสิเดียมันไม่พิเดียด้วยอย่างเอาไม่มีมีมีชีลี่โอ้ตัดดีมันลบภาษีเนี่ยกูกูตัดดีมันลบเดียปกติฮะเอาไม่มูยาเลยเว้ยจ้าชงมัวร์เนาะไข่เด็กขันไอ้ชีตัวมันพิเดียจังเพราะว่ามาจ้าจีนไม่จ้าจีนแต่จีนไม่แต่จีนมีเงี้ยมันมีจริงดิเพราะว่าไอ้โลกแดนนี่เว้ยสุดละอารมณ์ตบบอติมเนี่ยมีอ่ะกูมีเรื่องตัดดีดีอ่ะแล้วขันท้าพี่ดูงาสุดเลยมานาลีดิอัตตาลีดิเพ่พี่ดูวิสุปันตันตระเพราะว่ามาเตียอัติชีพี่ดูทางขันไหนตัวตัวก็มีเพียงไหนอ๋อจูซาในจ่าภาษีคงรอดดี